Ubarapana bogolo kata. Kanda kana mu biwa busro rubamu. Yoga ruba ruba tada ganda raga poraba ruba mu ganda muli ruba psise ganda psilada yada yata ruba yarana obesati yada yata ruba yarana obesati ruba yarana psise suin pinso kara uba besanda Pienso gara uba besanda chaulo. Adinya da uba besanda nalomu. Pienso gara uba besanda chaulo. Adinya da uba besanda nalomu. Ruba sese. Kama ruba. Adinya da uba besanda bao. Alomo shilomu. Aruba yarana pshese. Pienso bambaga. Uba besanda mandamya alu yare. Ro kanda chilada swen dvaga phibyan ne vesa. Tadada tha kanda yarana obesaitati. Aruba phise pogu poma. Kanda yarana o philadan la. Kanda yarana o philadan la swen. Kanda yarana philadan ga jaro. Phibyan kama wasara uba besanda. อิตรภูเวไลนัยครับဖြစ်ပြန်ကာမဥပါပ္ပဇ္ဇန္တတလုံးပဲလိုက်နိုင်တယ်။အားကြောင့်မလို့အစေအတုကာမဥပါပ္ပဇ္ဇန္တရဲ့ရူပအစေအတုကာမဥပါပ္ပဇ္ဇန္တကိုပစ္စည်းမဘဝိကာဏံကာမဝါစရံဥပါပ္ပဇ္ဇန္တနဲ့အဲဒါကရူပဥပါပ္ပဇ္ဇန္တ၃လုံးနဲ့အတ္တညတဥပါပ္ပဇ္ဇန္တနှလုံးအဲငါးလုံးကတော့အတ္တညတကရူပတဲ့ပါရတော့တိကျထုတ်ဆရာမလို့တော့ ရူပဝါစရံဥပါပ္ပဇ္ဇန္တနံတေတံတထ။ပစ္စည်းမဘူဝိကာဏံကာမဝါစရံဥပါပ္ပဇ္ဇန္တနံပြင်ကျန်တဲ့၅လုံးကရူပဝါစရံဥပါပ္ပဇ္ဇန္တနံတေတံတထ။အာခန္ဓာယရံရူပယရဏဥပ္ပိစိတ်တတိနောသတေတံတထခန္ဓာယရဏဥပ္ပိစတိ။နဖယကြတော့ဒီဘက်ကဖြစ်ပြန်ကာမဥပါပ္ပဇ္ဇန္တဣတရေတံ နာတဖယရမပါရဲကာမဥပါပ္ပဇ္ဇန္တမှာတပါကျန်တဲ့ကာမဥပါပ္ပဇ္ဇန္တဣတရေတံကာမဝါစရံဥပါပ္ပဇ္ဇန္တနံတေတံတထခန္ဓာယရူပယရနေသဥပ္ပိစတိခန္ဓာယရနေသဥပ္ပိစတိနဖယကာမဥပါပ္ပဇ္ဇန္တအဲ့တော့ပရိလောမကျန်သာဝဘာနာယထခန္ဓာယရဏဥပ္ပိစတိခန္ဓာဖြစ်လက်တံ ကန္တာဖြစ်လက်တဆိုရင်ဖြစ်ပြန်ကာမဥစ္စအဲ့တော့ရူပတတတထရူပယရဏဥပ္ပိစတိရူပဖြစ်စေလားဆိုရင်စောင့်ဝတ္တလေးပဲစောင့်ဝတ္တလေးဟာရူပဖြစ်စေမရတဲ့အတွက်ကြောင့်မို့လို့ကန္တာဖြစ်လက်တတဖယ။ဒီမှာတော့ဝိကလာတွေမရှိတော့ဘူးတရားတွေက။တော့ကာမဝါစရာစောင့်ဝတ္တနံတေတံတထနဖယကကြတော့ဣတိတေတံဖြုကာမဝါစရာဥပ္ပိစံတနံတေတံတထ ဒါအနုလောမပု္ပ္ပဆာ၌တဏိဌံပုဂ္ဂိုလ်ရာကအစေအတုကာမဥယျောပစ္စည်းမဘူဂါကာမဝါစရာဥပ္ပပ္ပဇ္ဇန္တဖြစ်သောတေဘုရုဇဉ်အောက်ခရဏပုဂ္ဂိုလ်နှစ်ယောက်တို့ကာမတုက္ကဋိခန္ဓာဘုံအစဉ်မိဖြစ်ခဲ့သောဘုံ၌နာမဖြစ်ပြန်ကောင်းသောကာမဝါစရာဥပ္ပပ္ပဇ္ဇန္တဖြစ်သောဘုရုဇဉ်ပုဂ္ဂိုလ်လေးယောက်အောက်ခရဏပုဂ္ဂိုလ်နှစ်ယောက်တို့ကာမတဆတ်တဘုံအတုပြန်ကျန်တဲ့၅
รูปาวัตระอุปาปิสันดาภิโตอเตนิสสปาระตะทุกขติอาเหติปุรุเสอัปปรตังปุคคโต3รอบตุอารูปะ36ผงยาอิอุปกะ35ผงอเตนิสสปาระตะอเตนิสสปุมาเถระรูปะ36ผงยาอิဒါရူပဖြစ်စေတစ်ဖက်ရရူပလည်းနှစ်ဖက်ရရူပလည်းဖြစ်စေခန္ဓာလည်းဖြစ်လက်တဲ့မိဖြစ်ကတဲ့ဘုံ၌နောင်ဖြစ်ပြန်ကာမဥပါပိစ္ဆန္တလည်းနှစ်ဖက်ရဆိုတော့မိဖြစ်ကတဲ့ဘုံ၌နောင်ဖြစ်ပြန်ကောင်းသောကာမဝါစရဥပါပိစ္ဆန္တဖြစ်သော
ပုရောဇဉ်ပုဂ္ဂိုလ်၄ယောက်အောက်ခရဏပုဂ္ဂိုလ်၂ယောက်တို့အားကာမတစ္ဆေတပုံလည်းယာယီတန်တရာကနောက်သာယာယီပရိလောမမှာခန္ဓာဖြစ်လက်တံတစ်ဖက်ယဖြစ်ပြန်ကာမဆောင်တာလေးမြင့်ဖြစ်ကတဲ့ပုံနဲ့နောင်ဖြစ်ပြန်ကောင်းသောကာမဝါဒရဆောင်တာဖြစ်သောပုရောဇဉ်ပုဂ္ဂိုလ်၄ယောက်အောက်ခရဏပုဂ္ဂိုလ်၂ယောက်တို့အားကာမတစ္ဆေတပုံယာယီအနုရောမတန်တရာလည်းယာယီတန်တရာကနောက်သာယာယီဆံဆံဆိုလို့ရမှာအဲ့ဒါလေးသမသမပါဗျာဆုံးပါဗျာယတယတရူပယတနံဩပိစေတိတတတထခန္ဓာယတနံဩပိစိတ်တတိတိပစ္စည်းမဘွိကတနံကာမဝဆရံဥပပစ္ဆန္တာနံတိနောက်ရူပဝဆရံဥပပစ္ဆန္တာနံတိတံတထရူပယတနံဩပိစေတိနောသတိတံတထခန္ဓာယတနံဩပိစိတ်တတိဣတရေတံဣတရေတံတရားကြတော့ကမဝါစအောတကာမဝဆရံဖြစ်ပါဟုတ်တယ်မကာမဝဆရံဥပပစ္ဆန္တာနံတေတံတတ္ထရူပယတနိစ္စာဥပ္ပစ္စတိကန္နာယတနိစ္စာဥပ္ပစ္စိတ္တိယသဝပါဏယထာကန္နာယတနံဥပ္ပစ္စိတ္တိတတတတ္ထရူပယတနံဥပ္ပစ္စတိတိကာမဝဆရာသဝန္တာနံတေတံတတ္ထကန္တာယတနာဥပ္ပစ္စေတ္တိနောစတိတ္တတ္ထရူပယတနာဥပ္ပစ္စေတ္တိနောကာမဝဆရံဥပပစ္စန္တာနံတိတ္တတ္ထကန္တာယတနိစ္စာဥပ္ပစ္စေတ္တိရူပယတနိစ္စာဥပ္ပစ္စေတ္တိအနုလောမပု္ပ္ပစာ၌တဏိဌံဘိုးဤအရာကပစ္စည်းမဘိုးဤကကာမဝဆရဥပပစ္စန္တာဖြစ်သောတိဟိပုတ္တဇဉ်အဖလတံပုဂ္ဂိုလ်၂ယောက်တို့အားကာမတုပ္ပတိ9ပုံအစစ်မိမိဖြစ်ခဲ့သောပုံ၌နောင်မဖြစ်ပြန်ကောင်းသောကာမဝဆရဥပပစ္စန္တာဖြစ်သောပုထုဇဉ်ပုဂ္ဂိုလ်၄ယောက်အဖလတံပုဂ္ဂိုလ်၂ယောက်တို့အားကာမစက်တပုံအတုနောင်ရူပဝဆရဥပပစ္စန္တာဖြစ်သောအဲဆိုရင်အကုန်ကောင်းတုဂတိအားဟိတိဟိပုထုဇဉ်ပုဂ္ဂိုလ်နောင်အဖလတံပုဂ္ဂိုလ်တုဂတိအားဟိတိဟိပုထုဇဉ်အဖလတံပုဂ္ဂိုလ်၃ယောက်တို့အားရူပ36ပုံယာဤနောင်မိမိဖြစ်ခဲ့သောပုံ၌နောင်ဖြစ်ပြန်ကောင်းသောကာမဝဆရဥပပစ္စန္တာဖြစ်သောပုထုဇဉ်ပုဂ္ဂိုလ်၄ယောက်အဖလတံပုဂ္ဂိုလ်၂ယောက်တို့အားကာမစက်တပုံလည်းယာဤတန်တရာကနောက်သာယာဤပတိလောမပု္ပ္ပစာ၌တဏိဌာပုဤအရာကမိမိဖြစ်ခဲ့သောပုံ၌နောင်ဖြစ်ပြန်ကောင်းသောကာမဝဆရသဝန္တဖြစ်သောပုထုဇဉ်ပုဂ္ဂိုလ်၄ယောက်အဖလတံပုဂ္ဂိုလ်၂ယောက်တို့အားကာမစက်တပုံယာဤအနုရောမတန်တရာလည်းယာဤတန်တရာကနောက်သာယာဤပါဗျာဒီမှာပင်စာဝကာရပရိနိဗ္ဗာန်တာအစစ်အတုပြင်ဒီဘက်ကအရူပအလုံးအရူပအလုံးကြံမယ်ပြီးရင်အတ္တဉာဏ်ကကြတော့မဖြစ်ပြန်အတ္တဉာဏ်ဆောင်းတာလေးကြံနော်ဝိပင်ကတော့ပင်စာဝကာရပရိနိဗ္ဗာန်တာနံအရူပနံတေသတ္ထပဲဝိပင်အနေနဲ့တော့ပင်စာဝကာရပရိနိဗ္ဗာန်တာနံအရူပနံတေသတ္ထအာ sorry ပင်စာဝကာရတော့ဖြစ်တယ်မှာဟောဒီဘက်ကကောင်းပါပဲရူပကြတော့ဟောဆောင်ရတယ်အကုန်လုံးကြံနေတယ်အဲ့တော့ကာမဝါစရပရိနိဗ္ဗာန်အစစ်အတုပြီးတော့မှဒီမှာရူပဝါစရဆောင်ရတ3ခုလုံးကြံတယ်အဲ့ဒါကအတ္တနတဆောင်ရတ2ခုကြံတယ်ဒါကာမဝါစရပရိနိဗ္ဗာန်တာနံဒီဘက်ကဆောင်ရတ5လုံးကိုခုနဥပပ္ပစ္ဆန္တာ5လုံးကိုရူပဝါစရဥပပ္ပစ္ဆန္တာနံထုတ်တယ်လို့ပဲဒီဘက်ကဆောင်ရတ5လုံးကိုရူပဝါစရဆောင်ရတနံတေသံတတ္ထကမ္မဝါစရေပရိနိဗ္ဗာန်တာနံရူပဝါစရာဆောင်းတာနံတေသတ္ထသနေတန်တရာအကျဉ်းကကမ္မဝါစရာပရိနိဗ္ဗာန်တာဖြစ်သောအရဟတဖလတပုဂ္ဂိုလ်ကကာမတုက္ကတိခုနဘောအစစ်မိမိကတ္တဘုရားနာမဖြစ်ပြန်ကောင်းသောကမ္မဝါစရာဆောင်းတာဖြစ်သောပုရုသင်ပုဂ္ဂိုလ်၄ယောက်အဖရပုဂ္ဂိုလ်၃ယောက်တို့ကကမ္မတစ္ဆတဘောအတုရူပဝါစရာဆောင်းတာဖြစ်သောဒုက္ကတိအာယတိပုရုသင်ဖရဏပုဂ္ဂိုလ်၄ယောက်တို့ကရူပတစ္ဆ6ဘောအတဉ္ဇအရူပဥပဝေဒနာဆောင်းတာဖြစ်သောတိပုရုသင်ဖရဏပုဂ္ဂိုလ်၄ယောက်တို့ကအရူပလေးပုံယာယီဒါဆိုကြပါစို့တမပါဘာတော့ရတဲ့ကဟိုစပဲဆိုလိုက်ရမလားဖေဝိပေးပဲဆိုဟိုဟာအကောက်ပဲဆိုလိုက်ရအောင်အဲဝိပေးဆိုတော့တမဝိပေးဆိုလိုက်တမယတယထာရူပယတေနံနုပိစေတိတတတထာခန္ဓာယတေနံနုပိစေတတိတိအဲဒါကမဝဆရာသဝန္တာနံတိတံတတ္ထာရူပယတနံနုပိစေတိနောစတိတံတတ္ထာခန္ဓာယတနံနုပိစေတတိကမဝဆရိပရိနိဗ္ဗာန်တာနံရူပဝဆရာသဝန္တာနံ
Arubana, Ditan Data, Ruba Yedena, Nobis City, Nosa Ditan Data, No, Arabasan. Muda Mawalia, Ruba Yedeninsa, Nobis City, Kana Yedeninsa, Nobis City, Yadawabana Yeta, Kana Yedena, Nobis City, Data Data, Ruba Yedena, Nobis City, Gama was her. Kama was Mawa Malu, Kusima Bowigana, Kama was around, Uba Bizantana, Ruba was around, Uba Bizantana, Titan Data, Ganda Yedena, Nobis City, Nosa Titan Data, Ruba Yedena, Nobis City, Kama was a Reprini Vandana, Ruba was a Ra, Songodana, Arubana, Titan Data, Ganda de Nisa, Nobis City, Ruba Yedenisa, Nobis City. Business than they are doing, Kama was a rapprini vanda pito, a reda presentable voodoo are, Kama dugadi connable. Now we all do other mimicic idol, nine number pibian gondo, young Kama was a rasawanda pito, Uduzin bogulia, a presentable good don't yaw do are, Kama se debo, a two. Now Ruba was a rasawanda pito. Tugadi ahe tuhe uduzin paladambo gu liyao du a ruba da se chao po. A ruba uba se sanda sa wanda pie do dihe uduzin paladambo gu liyao du a ruba Aruba Liu. ruba libo jama a ruba libo ya di ba ya. Ya, katanya Ruba Mu, Ganda Muli pun. Ruba Mu, Mana Muli. Ya, Ruba Mu, Mana Muli tu yang Ruba Pshese, yang soal kara adanya dah Uba Besanda, Shilong Yang, Ruba Pshese. Ada Mana Pshela dan lah so yang, dua kah Mana Pshela dan kah, dua kah Cepian pun soal Uba Besanda bayar. Cepian pun soal Uba Besanda bayar, kajar dua kah. Asal itu pun soal Uba Besanda ni, adanya dah Uba Besanda dia. Ruba pshe se to phaya. Pshe bhyan bhyan sa uba bhe zanda na phaya wo. Da bhi sima bhuvi ka na bhyan sa ho ka ra uba bhe zanda na adanya ta ta uba bhe zanda na te ta ta tha. Bhi sima bhuvi ka na bhyan sa ho ka ra uba bhe zanda na adanya ta ta uba bhe zanda na te ta ta tha. Na phaya jwin bhyan sa ho u. Ida re ta bhyan sa ho ka ra uba bhe zanda na te ta ta tha. Idarita pensawo karan ubabesandana tetan tatha napaya abrilama mama na phelada ilama mama na phelada so yin phit bian satu wo pin so usa na phelada a ara rupa phit sa la so yin phit bian pin so ubaya ma so phit bian pin so sa ye phit bian aru usa yin pensawo kara sawandana arupana tetan tatha pensawo kara sawandana arupana tetan tatha Nafayaro iri di dalam show. Pensa wakara ubah besan dana di dan tetapu. Nulama bosan dan ini dan bo iya kapi si ma bui kam. Ya kau di baro dah makau biaro go gewa bisu bro. Kapi si ma bui kapi pensa wakara ubah besan dana pedo di buru di awal labu kutu ang dua apa jendo pensa wakara nasan labu asih. Ini kata bu dan nama si biang kau dua pensa wakara ubah besan dana pedo buru di bo golia awal labu kutu ang dua akan dijadi jendo. Pinsawa kara nasa nama ngabo atu. Adanya da uba besan da beda. Dukeri ayah buru jembo gurwa. Adanya da yai. Nata faya. Nata faya rap sebiang pinsawa bo. Mimpi kata bo na nafi biang kong do. Pinsawa kara uba besan da beda. Buru jembo guli ya. Uba jembo tong yau doa. Tau da wa ta jindo. Pinsawa kara nasa da bong le yai. Dan dia ka nau da yai. Perilu mama. Mana ta faya ka. Sebiang pinsawa sa ne. Sebiang aru usa. Mimpi kata bo na. Nampi biang kau tu, insya Allah kita song dah fikir, baru tempoh kuliah, awal tempoh tu orang dua tu dah wada jen, insya Allah kita nasi dah tu. Ini kata bukan nampi biang kau tu, aruba usah fikir, tiu baru tu awal tempoh tu orang dua, aruba ribu ya, nula mata ni ale ya ibu, dan kamu suji bu. Mama Pia, Jada ye cha, Rupa ye jen, Obi se di, Jada de cha, Mena ye jen, Obi se de di di. Bisima bawi kane, Bisawa karen, Upa bisen dane, Adinya de jen, Upa bisen dane, Ditan de cha, Rupa ye jen, Obi se di, Nosa ditan de cha, Mena ye jen, Obi se de di. Iteri de, Bisawa karen, Upa bisen dane, Ditan de cha, Rupa ye jenin sa, Obi se di, Mena ye jenin sa, Obi se de di.
ယတဝပနာယတ္ထမနာယတ္တနံဥပ္ပစ္စိတ္တိတတတ္ထရူပယတ္တံဥပ္ပစ္စတိတိသဝကာရသဝန္တာနံအရူပနံတေတံတတ္ထမနာယတ္တနံဥပ္ပစ္စိတ္တိနောသတေတံတတ္ထရူပယတ္တံဥပ္ပစ္စတိသဝကာရံဥပပစ္စန္တာနံတေတံတတ္ထမနာယတ္တနိသာဥပ္ပစ္စိတ္တိရူပယတ္တနိသာဥပ္ပစ္စတိအနုလောမပု္ပ္ပဆာနာတဏိဋ္ဌံပௌ ဤအရာကပစ္စည်းမပရိကပစ္စဝကာရာဥပပစ္စန္တဖြစ်သောတိယပုထုဇဉ်အောက်ပလတံပုဂ္ဂိုလ်၃ယောက်တို့အားအပယ်ခြင်းသောပစ္စဝကာရာ22ပုံအစမိဖြစ်ခဲ့သောဘုံ၌နောင်မဖြစ်ပြန်ကောင်းသောပစ္စဝကာရာဥပပစ္စန္တဖြစ်သောပုထုဇဉ်ပုဂ္ဂိုလ်၄ယောက်အောက်ပလတံပုဂ္ဂိုလ်၃ယောက်တို့အားအကနိဋ္ဌခြင်းသောပစ္စဝကာရာ25ပုံအတုအတညတဥပပစ္စန္တဖြစ်သောသူကတိအားဟိပုရုဇဉ်ပုဂ္ဂိုလ်တို့အားအတညတဘုံရာဤနှစ်ဖက်ရာမိမိဖြစ်ကြသောဘုံ၌နောင်ဖြစ်ပြန်ကောင်းသောသဇဝကာရာဥပပစ္စန္တဖြစ်သောပုရုဇဉ်ပုဂ္ဂိုလ်၄ယောက်အောက်ပလတံပုဂ္ဂိုလ်၃ယောက်တို့အားတုတ်တာဝါဒခြင်းသောသဇဝကာရာ22ဘုံ၄ယောက်ဤတန်တရာကနောက်သားယောက်ဤပတိလောမပု္ပ္ပဆာ၌တဏိဋ္ဌံပௌ ဤအရာကမိမိဖြစ်ကြသောဘုံ၌နောင်ဖြစ်ပြန်ကောင်းသောသောကာရာသွန်တဖြစ်သောပုရုဇဉ်ပုဂ္ဂိုလ်လေးယောက်အောက်ပလတံပုဂ္ဂိုလ်၃ယောက်တို့အားတုတ်တာဝါဒခြင်းသောသောကာရာ22ဘုံမိမိဖြစ်ကြိုက်သောဘုံ၌နောင်ဖြစ်ပြန်ကောင်းသောအရူပဥပပစ္စန္တသွန်တဖြစ်သောတိဟိပုထုဇဉ်အောက်ပလတံပုဂ္ဂိုလ်၃ယောက်တို့အားအရူပလေးဘုံယာဤအနုလောမတန်တရာလေးယာဤတန်တရာကနောက်သာယာဤပါဗျာရပ္ပစံရတန်တရာခြင်းဆိုရင်ပင်သောကာရာပရိနိဗ္ဗာန်တာအစစ်ကြံမယ်အတုကြံမယ်အစစ်အတုအရူပဥစ္စာကြံမယ်ပြီးရင်ဒီဘက်ကအတ္တနတ္တကလေးဟာသောင်းတတွေကြံမယ်နှစ်ပါးလုံးမရတာရူပလည်းဖြစ်စေမရမနလည်းဖြစ်တတ်မရပင်စာဝကာရိပရိနိဗ္ဗန္တာနံအရူပိပစ္စည်းမဘဝိကာနံအတ္တညတ္တသောင်းတနံဒေသတ္ထပင်စာဝကာရိပရိနိဗ္ဗန္တာနံအရူပိပစ္စည်းမဘဝိကာနံအတ္တညတ္တသောင်းတနံဒေသတ္ထတဲ့နဲ့တဲ့နေရာချင်းကပိသဝကာရပတိနိဗ္ဗာန်တဖြစ်သောရတ္တဖရဏပုဂ္ဂိုလ်ကအပေခြင်းသောပိသဝကာရ22ဘောအစစ်ဣတိကတဘုံ၌နာမဖြစ်ပြန်ကောင်းသောပိသဝကာရသောင်းတဖြစ်သောပုရုဇ္ဇပုဂ္ဂိုလ်လေးယောက်အောရပုဂ္ဂိုလ်သောသူကအခရိတခြင်းသောပိသဝကာရ25ဘောသူပိသမဝေကအရူပဥပပိသန္တဖြစ်သောအောရလပုဂ္ဂိုလ်သောသောင်းတဖြစ်သောအရတ္တဖရဏပုဂ္ဂိုလ်ကအရူပ4ဘောအမေပြကတဲ့ဘုရားနာမဖြစ်ပြန်ကောင်းသောအရုပ်ဥစ္စာဖြစ်သောတေပုရုဇဉ်အောက်တဲ့ပုဂ္ဂိုလ်တို့ကအရုပ၄ဘုံအတ္တတသောင်းတာဖြစ်သောဒုက္ခရိအာယပုရုဇဉ်ပုဂ္ဂိုလ်တို့ကအတ္တတဘုံရည်ဘုံဆိုကြည့်ပါဦးမမတရားဇေတယထာရူပယတနံနှုတ်ပစ္စတိတတတထာမနာယတနံနှုတ်ပစ္စိတတိတိသဝကာရသဝန္တာနံအရူပနံတေတံတထာရူပယတနံနှုတ်ပစ္စတိနောသတေတံတထာမနာယတနံနှုတ်ပစ္စိတတိသဇဝကာရေပရိနိဗ္ဗန္တာနံအရူပေပစ္စည်းမဝိကာနံအတ္တညတ္တသဝန္တာနံဒေတံတ္တာရူပယတနိသာနှုတ်ပစ္စတိမနာယတနိသာနှုတ်ပစ္စိတတိယတဝပနာယတမနာယတနံနှုတ်ပစ္စိတတိတတတ္တာရူပယတနံနှုတ်ပစ္စတိတိပစ္စည်းမဝိကာနံသဇဝကာရံဥပပစ္စန္တာနံအတ္တညတ္တံဥပပစ္စန္တာနံဒေတံတ္တာမနာယတနံနှုတ်ပစ္စိတတိနောသတေတံတ္ထာရူပယတနံနှုတ်ပစ္စတိသဝကာရေပရိနိဗ္ဗန္တာနံအရူပေပစ္စည်းမဝိကာနံအတ္တညတ္တသဝန္တာနံတေတံတ္ထာမနာယတနိသာနှုတ်ပစ္စိတတိရူပယတနိသာနှုတ်ပစ္စတိသစ္စနိတန္တယအကျွင်းကသဝကာရာပရိနိဗ္ဗန္တာဖြစ်သောအရဟတဖလတံပုဂ္ဂိုလ်တို့အားအပ္ပချင်းသောသဝကာရာ22ပုံအစမြည်ဖြစ်လိုက်သောဘုံ၌နောင်မဖြစ်ပြန်ကောင်းသောသဝကာရာသဝန္တာဖြစ်သောပုရုဇဉ်ပုဂ္ဂိုလ်လေးယောက်အောက်ပလတံပုဂ္ဂိုလ်၃ယောက်တို့အားအကနိဋ္ဌခြင်းသောသဝကာရာ25အပေါင်းအတုပြပစ္စည်းမှာပစ္စည်းမှာဘဝီကအရူပဥပပစ္စန္တာဖြစ်သောအောက်ပလတံပုဂ္ဂိုလ်၃ယောက်အောက်ပလတံပုဂ္ဂိုလ်၃ယောက်သမတဖြစ်သောအရဟတပလတံပုဂ္ဂိုလ်တို့အားအရူပလေးပေါင်းအစစ်မြည်ဖြစ်ခဲ့သောဘုံ၌နောင်မဖြစ်ပြန်ကောင်းသောအရူပဥပပစ္စန္တာသမတဖြစ်သောတိပုထုဇဉ်အောက်ပလတံပုဂ္ဂိုလ်၃ယောက်တို့အားအရူပါလေးဘုံရောအတုလို့အဲ့မှာဆိုရမှာဗျာပြောမှာအတ္တညတာဆုံးတော့မှာပါဟောအစစ်ဆိုတာအတုပေါ့အတုမှန်ပါဗျာအတုအတ္တညတာသမုဒ္ဒဖြစ်သောသူကတိအားဟိပုရုဇဉ်ပုဂ္ဂိုလ်တို့အားအတ္တညတဘုံရဤပါဗျာမနောဒာရူပမူမနမူလီ
ဖြင့်ရူပမူဓမ္မမူလေရူပယရဏဖြစ်စေပင်စောကာရဥပပ္ပစ္ဆန္ဒ6လုံးနဲ့အတ္တနတဥပပ္ပစ္ဆန္ဒ2လုံးဓမ္မယရဏဖြစ်လတ္တံဓမ္မယရဏဖြစ်လတ္တံဆိုရင်ဒီဘက်ကအစစ်အတုနဲ့မဆိုင်တော့အဲဒါဆိုရင်ဒီဘက်ကဖြစ်ပြန်ပင်စောဦးနဲ့အတ္တနတဥပါကြတော့နှစ်ဖက်ရဒီဘက်ကအစစ်အတုပင်စောဦးနဲ့အတ္တနတဥပါတစ်ဖက်ရပစ္စည်းမဝိကနာပင်စဝကာရဥပပ္ပစ္ဆန္ဒနဲ့တေတတ္ထဝိမရပစ္စည်းမဝိကနာပင်စဝကာရဥပပ္ပစ္ဆန္ဒနဲ့တေတတ္ထဣတတေတံပင်စဝကာရဥပပ္ပစ္ဆန္ဒနဲ့တေတတ္ထအစရူပမူအဲ့တော့ဓမ္မမူလေးကြတော့ဒီဘက်ကပင်စောဥပပ္ပစ္ဆန္ဒောအတ္တနတဥပပ္ပစ္ဆန္ဒောကနှစ်ဖက်ရဆိုတော့ဣတတေတံတရူပကနာဥပပ္ပစ္ဆန္ဒနံတေတံတထခေကာ။ဘုရားမနမူလေးမှာကြတော့အတ္တနတဥပနှစ်ဖက်ရတယ်မပါလို့ဣတတေတံပင်စောဩကာရံဥပပ္ပစ္ဆန္ဒနံလို့လုပ်တာ။ဟိုဓမ္မမူလေးမှာကြတော့အတ္တနတဥပပ္ပစ္ဆန္ဒလေးကလည်းနှစ်ဖက်ရတယ်ပါလာပြီဆိုတော့ဣတတေတံတရူပကနာဥပပ္ပစ္ဆန္ဒနံတေတံတထခေ။အဘဒီလောမယတဝဘာနာယထာဓမ္မယရဏဥပ္ပိစိတ်တေဓမ္မဖြစ်လက်တံဆိုရင်ဖြစ်ပြန်ပုဂ္ဂိုလ်ဘုံအလုံးရယ်တတတထရူပရဏဥပ္ပိစိတ်တေရူပဖြစ်စေလားဆိုရင်အမပင်စောဥနဲ့အတ္တနတဥပ္ပယရယ်ဆောင်တာတွေအကုန်လုံးရယ်အရူပဥပ္ပိစန္ဒတွေကဓမ္မဖြစ်လက်တံတစ်ဖက်ရသဗ္ဗေသာဆောင်တာနံအရူပကနံဥပ္ပိစံညာဆောင်တာတွေအကုန်လုံးရယ်အရူပဥပ္ပိစန္ဒလေးရယ်ဆောင်တာတွေအကုန်လုံးကိုသဗ္ဗေသာဆောင်တာနံအရူပဥပပ္ပစ္ဆန္ဒလေးကိုကြတော့အရူပကနာဥပပ္ပစ္ဆန္ဒနံတေတံတထနဖယရောတရူပကနာဥပပ္ပစ္ဆန္ဒနံတေတံတထဟောအဲ့တော့အနုလောမပု္ပ္ပစ္ဆာနတဏိဌံပု္ပ္ပယကဟိုဘက်ကပင်စဝကာရအစစ်အတုနောက်ပင်စဝကာရအစစ်အတုအစစ်မှာအပယ်ခြင်းပင်စဝကာရ22ဘုအတုမှာကြတော့အခဏိဌခြင်းပင်စဝကာရ25ဘုအတေနတဘုအတုမှာဒီဘက်ကအတေနတဥပပ္ပစ္ဆန္ဒလေးပဲပါတာဟောဒါတို့အပေါင်းမင်းပြကသဘောနဲ့နာမဖြစ်ပြန်ကောင်းတော့ပင်စဟောကာရဥပပ္ပစ္ဆန္ဒအတ္တနတဥပပ္ပစ္ဆန္ဒဖြစ်တော့ပုရုသင်ပုဂ္ဂိုလ်လေးကအောက်တဲ့ပုဂ္ဂိုလ်တောင်းတူအာကနိဋ္ဌခြင်းသာပင်စဟောကာရ25ဘုံအတ္တနတဘုံယာယီပေါ့အတ္တနတဘာတခါရဲ့ပေါင်းနှစ်ဖက်ရကြတော့ဖြစ်ပြန်ပင်စဟောဥနဲ့အတ္တနတဥမင်းပြကသဘောနဲ့နာမဖြစ်ပြန်ကောင်းတော့ပင်စဟောကာရဥပပ္ပစ္ဆန္ဒအတ္တနတဥပပ္ပစ္ဆန္ဒဖြစ်တော့ပုရုသင်ပုဂ္ဂိုလ်လေးကအောက်တဲ့ပုဂ္ဂိုလ်တောင်းတူအာဩဒါဝါဒကျင်သောပင်စောကာရ22ဘုံအတ္တနတဘုံလေယာယီတန်တရာကနောက်တာယာယီတပတိလောမမှာကြတော့ဖြစ်ပြန်ပင်စောဖြစ်ပြန်ဆောင်တာအလုံးနဲ့အရူပဥမိပြကသဘုံနဲ့နှောင်ဖြစ်ပြန်ကောင်းသောခတ်တင်သောဆောင်တာဖြစ်သောဘုရုသင်ပုဂ္ဂိုလ်လေးကအောက်လက်ပုဂ္ဂိုလ်သုံးယောက်တို့အားစတုဩကာရ4ဘုံဩဒါဝါဒကျင်သောပင်စောကာရ22ဘုံအတ္တနတဘုံပင်အရူပဥလေးဖြစ်ပြန်အရူပဥအင်းပြကသဘောနဲ့နောက်ဖြစ်ပြန်ကောင်းသောအရူပဥပပ္ပစ္ဆန္ဒဖြစ်သောတိဂုရုတဲ့အောက်လက်ပုဂ္ဂိုလ်သုံးအောင်တို့အားအရူပ၄ပုံယာယီနုလောမတန်တရာလည်းယာယီ။ဆံချမဆိုကြည့်ပါဦးအဲ့ဒါလေး။တမန်ရ။ယတယတရူပယတေနဥပ္ပစ္စေတိတသတ္ထဓမ္မယတေနဥပ္ပစ္စေတတိတိပစ္စည်းမဘွေကပစ္စည်းမဘွေကနဲ့ပစ္စဝောကာရံဥပ္ပပစ္ဆန္ဒနဲ့တေတံတ္ထရူပယတေနဥပ္ပစေတိနောသတိတံတ္ထဓမ္မယတေနဥပ္ပစေတတိဣတရေတံသရူပကနံဥပ္ပစ္ဆန္ဒနံတေတံတ္ထရူပယတေနိသဥပ္ပစေတိဓမ္မယတေနိသဥပ္ပစေတတိယတဝပါဏယတ္ထဓမ္မယတေနဥပ္ပစေတတိသတ္တတ္ထရူပယတေနဥပ္ပစေတိတိတပ္ပေတံသဝန္တာနံအရူပကနံဥပပ္ပစ္ဆန္ဒနံတေတံတ္ထဓမ္မယတေနံဥပ္ပစေတတိနောသတိတံတ္ထရူပယတေနံဥပ္ပစေတိသရူပကနံဥပပ္ပစ္ဆန္ဒနံတေတံတ္ထဓမ္မယတေနံသဥပ္ပစေတတိရူပယတေနံသဥပ္ပစေတိအနုလောမပု္ပ္ပစာ၌တဏိဌံပုံဤအရာကပစ္စည်းမဘောဂပစ္စဝောကာရဥပပ္ပစ္ဆန္ဒဖြစ်သောပုထုတိဟိပုထုစဉ်အောက်ဖလက်တံပုဂ္ဂိုလ်၃ယောက်တို့အားအပေကျင်သောပိဿဝောကာရ22ပုံအစစ်နောက်မိမိဖြစ်ခဲ့သောပုံ၌နောက်ဖြစ်ပြန်မဖြစ်ပြန်ကောင်းသောမဖြစ်ပြန်ကောင်းသောပိဿဝောကာရဥပပ္ပစ္ဆန္ဒဖြစ်သောပုထုစဉ်ပုဂ္ဂိုလ်၏ဥပပ္ပစ္ဆန္ဒအတ္တညတဥပပ္ပစ္ဆန္ဒပေါင်းရမှာတမပေါင်းရမှာဒီတော့မေ့သွားတယ်မိဖြစ်ခဲ့သောပုံ၌နောက်မဖြစ်ကပြန်ကောင်းသောပိဿဝောကာရအတ္တညတဥပပ္ပစ္ဆန္ဒဖြစ်သောအဲဆိုလို့ရှိရင်ပုထုဇဉ်ပုဂ္ဂိုလ်၄ယောက်အပ္ပလတံပုဂ္ဂိုလ်၃ယောက်တို့အား
နောက်ပတိလောမပု္ပ္ပာ၌တဏိဌံပုရိယကတပ္ပစာဆိုရင်အပရိနိဗ္ဗာန်တာမှာတပါဆိုရမှာလားဗျာအဲ့ဒါဟုတ်နော်အဒီမဖြစ်ကအြစ်ပင်ပြန်ဖြစ်ပြန်အောင်ဘဆိုူးတယ်ဖမြှစ်ာတာဒီမှာမိမိဖြစ်ခဲ့သောပုံ၌နောင်ဖြစ်ပြန်ကောင်းသောခတ်သိမ်းသောစဝန္တာဖြစ်သောနော်ဗျာခတ်သိမ်းသောစဝန္တာဖြစ်သောပုထုရှင်ပုဂ္ဂိုလ်၄ယောက်အပ္ပလတံပုဂ္ဂိုလ်၃ယောက်တို့အားဒါကြောင့်ဟောအကုန်ကျတုဒ္ဓဝါဒကျေသောဩတုဒ္ဓကာဝရါဒသတ္တဩကာရ၄ဘုံတုဒ္ဓဝါဒကျင်သသောူလေးယုံတယ်ဆိုတာမြတ်မစတုဝေါကာရ၄ဘုံတုဒ္ဓဝါဒကျင်သောပိစ္ဆဝေါကာရ27ဘုံပြီးရင်တင်အညတ္တိညာတ္တဘုံအတ္တိညာတ္တဘုံနောက်ပြီးတော့အရူပနဲ့ဟောတာအတ္တိညာတ္တအတ္တိညာတ္တဘုံအအရူပဥပပ္ပစ္ဆန္တဖြစ်သောဲ့အဲ့ဖတြော့စ်မိပြန်ကြိုက်သောဆိုအောင်မယ်နော်မိမိဖြစ်ကြိုက်သောပုံ၌နောင်ဖြစ်ပြန်ကောင်းသောအရူပဥပပ္ပစ္ဆန္တဖြစ်သောတိရိပ်ပုတ္တုရှင်အောက်ကလတံပုဂ္ဂိုလ်၃ယောက်တို့အားအရူပ၄ပုံယာဤအနုလောမတန်တရာလည်းယာဤတန်တရာကနောက်တာယာဤပါဗျာအဲ့တော့ဒါဆိုရင်ပစ္စနိတန်တရာအကျဉ်ဘက်ကပင်စဝကာရပရိနိဗ္ဗာန်တာအစစ်ကြံမယ်ရှင်ဒီဘက်ကအတုကြံမယ်နောက်အရူပဟိုအစစ်အတုရဲ့ဥစကြံမယ်အပိရခမဒီဘက်ကအတ္တနတ္တမဖြစ်ပြန်အတ္တနတ္တဆောင်တာလေးကြံမယ်ဝိပင်ကတော့ပင်စဝကာရပရိနိဗ္ဗာန်တာနအရူပိပစ္စည်းမဘဝိကာနံပဲခုနအတ္တနတ္တမနမူလီမှာအတ္တညတ္တဆောင်တာနံလေးဖြုတ်လိုက်ရောနေသာဝကာရေပရိနိဗ္ဗာန်တာနံအရူပိပစ္စည်းမဘူဟိကာနံနေသာဝကာရပရိနိဗ္ဗာန်တာဖြစ်သောအရဟတအပ္ပတ္တိပင်သာဝကာရ22ဘုံအစစ်မြိဂသဘုံ၌နာမဖြစ်ပြန်ကောင်းသောပင်သာဝကာရသဝန္တအတ္တိညတသဝန္တဖြစ်သောပုရုဇဉ်ပုဂ္ဂိုလ်၄ယောက်အောက်ခရတပုဂ္ဂိုလ်3ယောက်တို့အားအာဂဏိဋ္ဌကျင့်သောပင်သာဝကာရ25ဘုံအတ္တိညတဘုံပြီးတော့မှပစ္စည်းမဘူဟိကာအရူပအစစ်အတုကောက်ဘုံညာဆိုကြပါလားသမားယတယထာရူပယတေနံနုပိစေတိတတတထာသမယတေနံနုပိစေတတိတိတပိတံသဝန္တာနံအရူပကာနံဥပပိစံတာနံတိတံတထာရူပယတေနံနုပိစေတိနောသတိတံတထာသမယတေနံနုပိစေတတိပိစ္ဆဝေါကာရိပိနိဗ္ဗန္တာနံအရူပိပစ္စိမဝိကာနံတိတံတထာရူပယတေနံသာနုပိစေတိဓမ္မယတေနံသာနုပိစေတတိယသဝါပါဏယထာဓမ္မယတေနံနုပိစေတတိတတတထာရူပယတေနံနုပိစေတိတိပစ္စိမဝိကာနံပိစ္ဆဝေါကာရံဥပပိစံတာနံတိတံတထာဓမ္မယတေနံနုပိစေတတိနောသတိတံတထာရူပယတေနံနုပိစေတိပိစ္ဆဝေါကာရိပိပရိနိဗ္ဗာန်တာနံအရူပိပစ္စည်းမဝိကာနံတေတံတထာဓမ္မယတေနံသာနုပိစေတတိရူပယတေနံသာနုပိစေတိပစ္စနိတံတရာကျွင်းကပစ္စဝဘိကပစ္စဝောကာရပရိနိဗ္ဗာန်တာဖြစ်သောအရဟတဖလတံပုဂ္ဂိုလ်တို့အားအပေကျင်သောပစ္စဝောကာရ22ဘုံအစေမိမိဖြစ်ခဲ့သောဘုံ၌နောင်မဖြစ်ပြန်ကောင်းသောပစ္စဝောကာရသဝန္တအတ္တိညတသဝန္တဖြစ်သောအဲဆိုရင်ပုထုရှင်ပုဂ္ဂိုလ်၄ယောက်အပ္ပဒံပုဂ္ဂိုလ်၃ယောက်တို့အားဒါဆိုအာကနိဌကျင့်သောပိစ္ဆဝေါကာရ25ဘုံအတ္တိညတဘုံနောအရူပိပစ္စမဘုရားအရူပပစ္စမအရူပပစ္စမဘိကဥပပိစ္ဆန္တဖြစ်သောတိဟိပုထုရှင်အနောဘူတမအမပါသေးဘူးလေအစ်မမပါဘူးလေပစ္စည်းမဘူကအရူပဥပပ္ပစ္စန္တဖြစ်သောအောက်ခရတံပုဂ္ဂိုလ်3ယောက်ဟုတ်တာပဲဟုတ်တာပဲအစမမပါဘူးသူမှပါလေကြံစုံမဖြစ်အရူပပစ္စည်းမဘူကဥပပ္ပစ္စန္တဖြစ်သောအောက်ဖလတံပုဂ္ဂိုလ်3ယောက်သဝန္တဖြစ်သောအရတဖလတံပုဂ္ဂိုလ်တို့အားအရူပ4ဘုံအစစ်အတူကကြတော့ဦးဖြစ်ခဲ့သောဘုံ၌နောင်မဖြစ်ပြန်ကောင်းသောအရူပဥပပ္ပစ္စန္တသဝန္တဖြစ်သောတိဟိပုတ္တဆင်အောက်ဖလတံပုဂ္ဂိုလ်3ယောက်တို့အရူပ4ဘုံရဤပါဗျာအဲ့ဒါဒါဆိုရင်ရူပမူပြီးပါပြီ။ဓမ္မနမူနဲ့ဓမ္မမူလီ။ဓမ္မနမူနဲ့ဓမ္မမူလီဆိုရင်မနဖြစ်စေ
အနာဖြစ်စေဆိုရင်စတုဩပိသောဥပပိစ္ဆန္တအလုံးရအနာဖြစ်စေဆိုတော့ကိုလုံးရမယ်စတုဩပိသောဥပပိစ္ဆန္တအတင်တသမလိုရင်ကျန်တဲ့ဥရိအုံပါဓမ္မဖြစ်လက်တန်လားဆိုရင်ဒီဘက်ကဓမ္မအစစ်အတုမရတော့ဆိုတော့ဝိစီမဘူကဏံစတုဩကာရံပိသဝဩကာရံဥပပိစ္ဆန္တနဲ့တေသန်တတ်ထားအနာမူဓမ္မမူလေးပစ္စည်းမဘူဝိက sorry တัวဒီဘက်ကပစ္စည်းမဘူဝိကအတင်နေတဲ့မပါတဲ့အတွက်ကြောင့်မလို့စတုဘပင်စောကိုခွဲစရာမလိုတော့ဘူးပေါ့ပစ္စည်းမဘူဝိကနဲ့ဥပပိစ္ဆန္တာနဲ့ဒေသန်တထပစ္စည်းမဘူဝိကနဲ့ဥပပိစ္ဆန္တာနဲ့ဒေသန်တထနှစ်ဖက်ရတော့ကျင်းစတုပင်စောဥပပိစ္ဆန္တာဆိုတော့အိတရေတံသစိတ်တကနဲ့ဥပပိစ္ဆန္တာနဲ့ဒေသန်တထနှစ်ဖက်ရကပစ္စည်းမဘူဝိကနဲ့ဥပပိစ္ဆန္တာနဲ့ဒေသန္တထနှစ်ဖက်ရကအိတရေတံသစိတ်မနမှုဆိုတော့သစိတ်တကနဲ့ဥပပိစ္ဆန္တာနဲ့ဒေသန္တထဒါပရိလောမမှာဓမ္မဖြစ်လက်တန်းဆိုရင်ဖြစ်ပြန်ပုဂ္ဂိုလ်ဘုံဓမ္မနာဖြစ်စေလားဆိုတော့ဒီဘက်ကဖြစ်ပြန်စတုပင်စာဥပပိစ္ဆန္တအဲ့တော့သံဝန္တအလုံးနဲ့ဒီဘက်ကအတင်တသက်ဥပပိစ္ဆန္တသဝေဒသံဝန္တနဲ့အစိတ်တကနဲ့ဥပပိစ္ဆန္တနဲ့ဒေသန္တထပေါ့နှစ်ဖက်ရတော့သစိတ်တကနဲ့ပေါ့လောမဘောဇာနဲ့တဏှိနာဘောရာကပစ္စည်းမဝိကသတုဩကာရပင်စောဩကာရဥပပိစ္ဆန္တဖြစ်သောတိဟုရုစဉ်အောက်ထဏပုဂ္ဂိုလ်၃ယောက်ဆောင်းအောက်ထဏပုဂ္ဂိုလ်၃ယောက်တို့ဟာသတုဩကာရ၄ဘုံအပေခြင်းသောပင်စောဩကာရ22ဘုံအစစ်မြင့်ဖြစ်ခဲ့သောဘုံ၌နောက်မှဖြစ်ပြန်ကောင်းသောသတုဩကာရပင်စောဩကာရဥပပိစ္ဆန္တဖြစ်သောပုရုသပုဂ္ဂိုလ်၄ယောက်အောက်ထဏပုဂ္ဂိုလ်၃ယောက်တို့ဟာသတုဩကာရ၄ဘုံအာကနိဋ္ဌခြင်းသောပင်စောဩကာရ25ဘုံယာဤအတုနှစ်ဖက်ရဖြစ်ပြန်မြေပြကတဘောနဲ့နောင်ဖြစ်ပြန်ကောင်းသောသတုဩကာရပင်စောကာရဥပပိစ္ဆန္တဖြစ်သောပုရုသပုဂ္ဂိုလ်လေးယောက်အောက်လည်းပုဂ္ဂိုလ်သုံးသောသတုဩကာရလေးပုံသုတ္တဝါသဖြစ်သောပဇောကာရ22ပုံလေးယားဤတန်တရာကနောက်သာယားဤပရိလောမဖြစ်ပြန်မြေပြကတဘောနဲ့နောင်ဖြစ်ပြန်ကောင်းသောခတိသောသံဝန္တဖြစ်သောပုရုသပုဂ္ဂိုလ်လေးယောက်အောက်လည်းပုဂ္ဂိုလ်သုံးသောသတုဩကာရလေးပုံသုတ္တဝါသဖြစ်သောပဇောကာရ22ပုံအတိညတဘုံအတိညတဥအတဏ္ဍတဘုံနဲ့နောင်ဖြစ်ပြန်ကောင်းသောအတဏ္ဍတဥစ္စာအတဏ္ဍတဥပပိစ္ဆန္ဒဖြစ်သောဒုက္ခိအာယပုရိသေပုဂ္ဂိုလ်ကအတဏ္ဍတဘုံယာဤနုလောမတန်လျာလည်းယာဤပေါ့တိုင်ထုံးကိုဆိုကြည့်ပါဦးရှင်မဖေယမေတ္တာယထာမနာယတနံဥပိစေတိတတတထာဓမ္မယတနံဥပိစိတ်တိတိအစီမဘဝိကာနံဥပပိစ္ဆန္ဒနံဧတံတထာမနာယတနံဥပိစေတိနောစတေတံတထာဓမ္မယတနံဥပိစိတ်တိဣတရေတံသစိတ်တကာနံဥပပစ္ဆန္ဒနံဒေတံတတာမနာယတနင်္စာဥပိစေတိဓမ္မယတနင်္စာဥပိစိတ်တိယတဝပနာယထာဓမ္မယတနံဥပိစိတ်တိတတတထာမနာယတနံဥပိစတိတိသတိတံသဝန္တာနံအစိတ်တကာနံဥပပစ္ဆန္ဒနံဒေတံတတာဓမ္မယတနံဥပိစိတ်တိနောစဒေတံတထာမနာယတနံဥပိစေတိသစိတ်တကာနံဥပပစ္ဆန္ဒနံတေတံတထာဓမ္မယတနင်္စာဥပိစိတ်တိမနာယတနင်္စာဥပိစတိအနုလမပု္ပ္ပာနာအနိဒ္ဓံပௌ ဤအယကပစ္စည်းမဘူဤကစတုဝကာရပင်စဝကာရပပစ္စန္တပိသောတိဣပုဒုဇင်အောက်ကလတံပုဂ္ဂိုလ်၃ယောက်တို့အားစတုဝကာရ၄ဘုံအပဲ့ခြင်းသောပစ္စဝကာရ22ဘုံအစိနိဖြစ်၌သောဘုံ၌နောင်မဖြစ်ပြန်ကောင်းသောစတုဝကာရပစ္စဝကာရပပစ္စန္တပိသောပုရုဇဉ်ပုဂ္ဂိုလ်၄ယောက်အောက်ကလတံပုဂ္ဂိုလ်၃ယောက်တို့အားစတုဝကာရ၄ဘုံအကနိဋ္ဌခြင်းသောပစ္စဝကာရ25ပုံအတူယာဤမိဖြစ်ကြိုက်သောဘုံ၌နောင်မဖြစ်ပြန်ကောင်းသောသုဝကာရပစ္စဝကာရဥပပစ္စန္တဖြစ်သောသူစဉ်ပုဂ္ဂိုလ်လေးယောက်အောက်ပလတံပုဂ္ဂိုလ်၃ယောက်တို့အားသုဝကာရ၄ပုံသုဒ္ဓဝါဒခြင်းသောပစ္စဝကာရ22ပုံလေယာဤတန်တရာကနောက်သာယာဤအတိလောမပု္ပ္ပာ၌တဏိဌာပုံဤအရာကမိဖြစ်ကြိုက်သောဘုံ၌နောင်ဖြစ်ပြန်ကောင်းသောခတ်သိမ်းသောသဝန္တဖြစ်သောပုရုဇဉ်ပုဂ္ဂိုလ်လေးယောက်အောက်ပလတံပုဂ္ဂိုလ်၃ယောက်တို့အားစတုဝကာရ၄ဘုံသုဒ္ဓဝါဒခြင်းသောပစ္စဝကာ22ဘုံပြောမိဖြစ်ကြိုက်သောဘုံ၌နောင်အတ္တညတ္တဘုံအတ္တညတ္တဘုံတင်ပါဗျာ22ဘုံအတ္တညတ္တဘုံပြောမှာမိဖြစ်ကြိုက်သောဘုံ၌နောင်ဖြစ်ပြန်ကောင်းသောအဲ့လိုမကောက်တော့ဘူးเนาะတခါတည်းအတဏ္ဍတအတဏ္ဍတဥပပိစ္ဆန္တလေးကျန်သေးတယ်လေအတဏ္ဍတဘုံနဲ့နောင်ဖြစ်ပြန်ကောင်းတော့အတဏ္ဍတဥပပိစ္ဆန္တဖြစ်တော့ပေါ့မြမဗျာအတဏ္ဍတဘုံနာနောင်ဖြစ်ပြန်ကောင်းတော့အတဏ္ဍတဥပပိစ္ဆန္တဖြစ်တော့ပုဂတိအာဟိပုထုဇဉ်ပုဂ္ဂိုလ်တို့အားအတဏ္ဍတဘုံဇာဤအနုလောမတန်တရာလေးယာဤတန်တရာကနောက်သာယာဤပါဗျာပစ္စန္တကပရိနိဗ္ဗာန်တာအစေဘုရားမမှုကောက်တော့ဖြစ်ပြန်ကောင်း
ပြန်ကောင်းဆိုအမမပြပြန်ကောင်းဆိုမိသွားလားလို့နှစ်ဖက်ရမှာသူအဲ့ဒါမှတ်တမဖြစ်သွားတယ်ဟုတ်နှစ်ဖက်ရဖြကစ်ောက်ဖတြဲ့စ်အခါမှာဖြစ်ပြန်ပြင်ဆိုဥပပိစ္ဆန္ဒကိုကောက်မဖြစ်ပြန်လို့ပါဇက်ကအမှတ်တမဖြစ်သွားတာအဲ့ဒတီော့တည်ပရိနိဗ္ဗာန်ဒအစစ်ကြံမယ်ပရိနိဗ္ဗာန်ဒအတုကြံမယ်ပြီးတဲ့အခါမှာမဖြစ်ပြမှာအတင်နေတဲ့ဥစ္စာလေးဒါလေးကြံမယ်ပေါ့ဒါဝေဘင်းအနေနဲ့တော့ဝေဘင်းအနေနဲ့တော့ပရိနိဗ္ဗာန်ဒနဲ့ဒေသတတ်ထားပဲသနိတန်တရာအကျဉ်းကသတ္တုဩဃာရပိဉ္စဩဃာရပရိနိဗ္ဗာန်ဒဖြစ်သောအရဟတဖရဏပုဂ္ဂိုလ်တို့အားအဘယ်သတ္တုဩဃာရ၄ဘုံအဘယ်ကျင်သောပိဉ္စဩဃာရ22ဘုံအစစ်ဤဖြစ်ကားသောဘုရားနောက်မဖြစ်ပြန်ကောင်းသောသတ္တုဩဃာရပိဉ္စဩဃာရဥပပိစ္ဆန္ဒသံဝတ္တဖြစ်သောပုရုဇဉ်ပုဂ္ဂိုလ်လေးအားအောက်ခရပုဂ္ဂိုလ်သုံးယောက်တို့အားသတ္တုဩဃာရ၄ဘုံအာကနိဋ္ဌကျင်သောပိဉ္စဩဃာရ20နှင့်မှ5ဘုံအံပိတောကမ္မတေအတေနတကလေးအဥ္စာကြံတာပေါ့အဲဒါအတေနတဘုံ၌နောက်မဖြစ်ပြန်ကောင်းသောအတေနတဥပပိစ္ဆန္ဒသံဝတ္တဖြစ်သောဒုက္ခိအာယုပုရုဇဉ်ပုဂ္ဂိုလ်တို့အားအတေနတဘုံရာယီပေါ့နော်ဒါသာမဗုဒ္ဓရာဒီဟာကိုလည်းပဲဟိုကအတိုင်းပဲကောက်မယ်ဆိုအခုနကတော့အနုလောပရိလောမအတိုင်းကောက်မယ်ဆိုရင်အဲမဖြစ်ပြန်ကောင်းခတ်သိမ်းသောသံဝတ္တနော်မဖြစ်ပြန်ကောင်းခတ်သိမ်းသောသံဝတ္တမဖြစ်ပြန်ကောင်းခတ်သိမ်းသောသံဝတ္တအတေနတဥပပိစ္ဆန္ဒဒါဆိုအနုလောပရိလောမအတိုင်းကောက်မယ်ဆိုရင်မဖြစ်ပြန်ကောင်းခတ်သိမ်းသောသံဝတ္တအတေနတဥပပိစ္ဆန္ဒအမှမဟုတ်ဒီဘက်ကပရိနိဗ္ဗာန်အစစ်ကိုငဲ့မယ်ဆိုရင်ပရိနိဗ္ဗာန်အစစ်ကိုငဲ့မယ်ဆိုရင်ပရိနိဗ္ဗာန်အစစ်အတူအတေနတဥဟောဒါပစ္စနစ်ကိုကောက်တာဖြစ်တဲ့တော့ကြောင့်မလို့ပရိနိဗ္ဗာန်ကိုပဲငဲ့ပြီးတော့ကောက်လိုက်ပေါ့နော်ပရိနိဗ္ဗာန်အစစ်ကောက်အတုကောက်ဝိမဖြစ်ပြန်ကောက်အတေနတဥစကိုကောက်ပေါ့အဲဆိုကြည့်ပါဦးတော့ဘောနလာပါဗျာယတယထာမနယတနံနုတ်ကိစ္စတိတတတထာဓမ္မယတနံနုတ်ကိစ္စတတိတိအဘေသံသဝန္တာနံအာစိတ်တကာနံဥပပိစ္ဆန္တာနံဧတံတထာမနယတနံနုတ်ကိစ္စတိနောစတေတံတထာဓမ္မယတနံနုတ်ကိစ္စတတိပရိနိဗ္ဗန္တာနံဧတံတထာမနယတနင်္စာနုတ်ကိစ္စတိဓမ္မယတနင်္စာနုတ်ကိစ္စတတိယတဝပါဏယထာဓမ္မယတနံနုတ်ကိစ္စစေတတိတတတထာမနာယတနံနုပ္ပစ္စတိတိသီမဘဝိကာနံဥပပစ္ဆန္တာနံတေတတထာဓမ္မယတနံနုပ္ပစ္စတိတိနောစတေတတထာမနာယတနံနုပ္ပစ္စတိပရိနိဗ္ဗန္တာနံတေတတထာဓမ္မယတနင်္စာနုပ္ပစ္စတိတိမနာယတနင်္စာနုပ္ပစ္စတိသစ္စနိတန်တယအကျဉ်းကသတုဝကာရပစ္စဝကာရပရိနိဗ္ဗန္တဖြစ်သောအရဟတဘလတံပုဂ္ဂိုလ်တို့အားသုဝကာရာလေးဘုံအပဲ့ကျင်သောသုဝကာရာ22ဘုံအစစ်မိမိဖြစ်ခဲ့သောဘုံ၌နောင်မဖြစ်ပြန်ကောင်းသောသုဝကာရာသုဝကာရာသဝန္တဖြစ်သောသူရှင်ပုဂ္ဂိုလ်လေးယောက်အောက်ဖလက်တံပုဂ္ဂိုလ်3ယောက်တို့အားသုဝကာရာလေးဘုံအာကနိဋ္ဌကျင်သောသုဝကာရာ25ဘုံအတူအတဉ္ဇဘုံ၌နောင်မဖြစ်ပြန်ကောင်းသောအတဉ္ဇဥပပိစ္ဆန္ဒသဝန္တဖြစ်သောသူကတိအာဟိသူရှင်ပုဂ္ဂိုလ်တို့အားအတဉ္ဇဘုံရဤပါဗျာအဲအဲ့ဒါဆိုရင်ဒါဥပါဒရဲ့ပန္နာပုဂ္ဂလောကာတာပြီးသွားပြီ။ဒါនិရောဓဆိုရင်လည်းပဲသူကအဲ့ဒါဥပ္ပဖြင့်ပြောင်းယုံပါပဲ။နော်။အဲ့ဒါကនិရောဓပန္နာပုဂ္ဂလောကာတာ។និရောဓပန္နာပုဂ္ဂလောကာတာဆိုရင်ခြုံဆဲရဲ့ခြုံလက်တန့်ရဲ့။နော်និရောဓပန္နာပုဂ္ဂလောကာတာဆိုခြုံဆဲနဲ့ခြုံလက်တန့်လာ။အဲ့ဒါဥပါဒမှာတော့ကပြောခဲ့တဲ့အတိုင်းပဲပေါ့။နော်ဒီဘက်ကပစ္စုပန်ပစ္စုပန်ဘက်မှာအဲ့ကဖြစ်ပြန်သံဝတ္တခြုံဆဲဆိုရင်ဆံရသံဝတ္တတွေခုနဖြစ်ဆဲမှာတော့ဆံရဥပပိစ္ဆန္ဒတွေရတယ်လို့ခြုံဆဲမှာဆိုရင်ဆံရသံဝတ္တတွေရမယ်ဥစ္စာပြောင်းယူုံပဲပေါ့ဒါဟိုဘက်တော့ဖြစ်လက်တန့်ဟိုမှာတော့ဖြစ်လက်တန့်ကတော့ဒီဘက်ကဖြစ်ပြန်ကောင်းပုံကိုယ်တွေပဲယူခဲ့တယ်ပေါ့ဟိုဒီမှာခြုံလက်တန့်ဖြစ်သွားပြီဆိုတော့ဖြစ်ပြန်ကောင်းအပြင်ဒီဘက်ကအစစ်အတုမှာရှိတဲ့ဥပပိစ္ဆန္ဒတွေပါတိုးယူသွားမှာဆိုတော့ခြုံပြန်ကောင်းပုံကိုယ်တွေဖြစ်သွားတယ်ဒါချုပ်ပြန်ကောင်းပုံကိုယ်တွေလို့ပြောရရင်တပုံကိုယ်တွေအပြင်နှစ်သုံးပါရှိတဲ့အဲဒါဆိုင်ရာဥပပိစ္ဆန္ဒတွေပါချုပ်ပြန်ကောင်းမို့လို့အဲချုပ်ပြန်ကောင်းတွေပါလာပြီပေါ့အဲဒါလေးပဲနည်းနည်းသတိထားမှတ်ယူမယ်ပေါ့ကျန်တာအတူတူပဲဒီဘက်ကဖြစ်ပြန်ဖြစ်ပြန်ကာမပုံကိုယ်ထဲမှာဆိုရင်ဝိကလရှိမယ်အဝိကလရှိမယ်မဖြစ်ပြန်ကာမပုံကိုယ်ထဲမှာလည်းဝိကလရှိမယ်အဝိကလရှိမယ်ပစ္စည်းမှာတဲ့မှာတော့ဝိကလာမရှိဘူးအဝိကလာပဲရှိတယ်။အဲတော့ဖြစ်ပြန်တဲ့မှာရှိတယ်ဖြစ်ပြန်ကမ္မတဲ့မှာရှိတယ်ဝိကလာတွေကြတော့ခုနဥပါဒါမှာတော့အတိုင်းပဲအနုလုံပရိလောမတဲ့မှာထည့်ကောက်
အဖြစ်ပြန်ကံသွားတဲ့မှာရှိတဲ့ဝိကလာတွေကိုတော့အရာပစ္စနေနှစ်ဖက်ရတဲ့မှာထည့်ကောင်းတာဒါမျိုးပဲအဲ့တော့သက္ကုမူသောတာမူကြီးသက္ကုမူသောတာမူကြီးယတယထသက္ခယရဏမိဒုဇ္ဇတိသက္ခုချုပ်ဆဲဖြစ်ဆဲမှာတော့ဆံရဥပပဒနာ6လုံးချုပ်ဆဲကြတော့သံဝရ6လုံးဖြစ်သွားပြီသက္ခုချုပ်ဆဲတတတထသောတာရဏနိရောဇိတ်တည်းအဲ့တော့သက္ခုချုပ်ဆဲကသောတာရောချုပ်လက်တန်ရလာဆိုရင်အဲ့ဒီမှာသောတာချုပ်လက်တန်ဒီဘက်ကချုပ်ပြန်ဒီဘက်ကပြန်စောသံဝရနှလုံးပဲရတယ်ဖြစ်ပြန်ဆိုတဲ့နေရာမှာချုပ်ပြန်လေးကြောင်းလာမှာပေါ့ချုပ်ပြန်ပြန်စောသံဝရနှလုံးပဲရမှာနော်ဒါဆိုရင်ဒီဘက်ကပြန်စောဟိုပါရိနိဗ္ဗာန်အစစ်အတုလေးလုံးကပင်စောပရိနိဗ္ဗာန်အစိတ်တူလေးလုံးကသက္ခုချုပ်ဆဲတစ်ဖက်ရပါ့။ပင်စောကာရီပရိနိဗ္ဗာန်တာနဲ့သက္ခုချုပ်ဆဲတစ်ဖက်ရပင်စောကာရီပရိနိဗ္ဗာန်တာနဲ့ဒေတံတထာဥမာတော့ဥပါရမတော့ပစ္စည်းမဘူးကနဲ့ပင်စောကာရဥပပ္ပစ္ဆံတာနဲ့လို့တစ်ဖက်ရဖြစ်တာဥနဲ့စာနဲ့ချိန်တာပင်စောကာရီပရိနိဗ္ဗာန်တာနဲ့ဒေတံတထတစ်ဖက်ရနှစ်ဖက်ရဣတရေတံသသက္ခုကာနံသောန္တာနံပေါ့ဥမာတော့သသကုကနဲ့ဥပပိစ္ဆံတာနံသောန္တာပြောဣတိရေတံသသကုကနံသောန္တာနံဒေတံတထနှစ်ဖက်ရသကုလည်းချုပ်ဆဲသောတာလည်းချုပ်လက်တံနောက်ပရိလောမယန္တဘာနာယထသောတာယရဏနိရောဇိတတိသောတာချုပ်လက်တံသောတာချုပ်လက်တံလို့ပြောလိုက်ရင်အရာပင်စောချုပ်ပြန်ပုဂ္ဂိုလ်တွေပေါ့ပင်စောချုပ်ပြန်ဆိုရင်အရာနှစ်သုံးမှာရှိတဲ့အစတူမှာရှိတဲ့ပင်စောဥပပ္ပဇ္ဇန္တာတွေလည်းပါပါပြီ။အဲဒါတွေလည်းပါပါပြီ။ပင်စောချုပ်ပြန်တယ်မှာ။အသောတာချုပ်လက်တန်းဆိုရင်ပင်စောချုပ်ပြန်ပုဂ္ဂိုလ်ဘုံ။ပင်စောချုပ်ပြန်ပုဂ္ဂိုလ်ဘုံ။အဲအဲ့ဒါတွေကသက္ကုချုပ်ဆဲလားဆိုတော့အဲ့မှာပင်စောဥပပ္ပဇ္ဇန္တာတွေဥပပ္ပဇ္ဇန္တာတွေရဲ့နောက်အာသက္ကုကဝိကလသဝန္တ။အဲဒီသိစမှာဖြစ်ပြန်တဲ့မှာရှိတဲ့ဝိကလကအနုလုံပရိလောမတစ်ဖက်ရတဲ့ပါမယ်။အပြည့်ပြန်ထဲမှာရှိတဲ့ဝိကလာကတော့ပစ္စနေနှစ်ဖက်ရတယ်မှာပါတယ်လို့ပြောတာ။အဲဒါဆိုရင်ပရိလောမမှာသောတာချုပ်လက်တန်းဆိုရင်ပင်စောချုပ်ပြန်ပုဂ္ဂိုလ်ဘုံအလုံးပဲ။အဲဒါကသက္ခုချုပ်ဆဲလားဆိုရင်အဲ့ချေကပင်စောဥပပ္ပစ္ဆန္တနဲ့အာသက္ခုကကာမသဝန္တလေးပေါ့။အဲဒါပင်စောကရံဥပပ္ပစ္ဆန္တနဲ့အာသက္ခုကနဲ့ကာမဝါစရသဝန္တနဲ့ဥပါရမတော်ကပင်စောကရသဝန္တနဲ့အာသက္ခုကနဲ့ကာမဝါစရဥပပ္ပစ္ဆန္တနဲ့အပြောင်းအလဲလေးပဲ။ပင်စောကာရံဥပပိစ္ဆန္တာနံအာသက္ခုကာနံကာမဝါစရာသောဝန္တာနံဒေတံတထနဖယောဣတိဒေတံဖြုတ်ပေါ့တာသက္ခုကာနံသောဝန္တာနံဒေတံတထယောနုလောမပု္ပ္ပာနံတဏိဌံဘုရားကသက္ခုသာဖြစ်စေသောတာဖြစ်တတ်မရတာပင်စောပရိနိဗ္ဗာန်တာအစစ်အတုပင်စောကာရပရိနိဗ္ဗာန်တာဖြစ်သောအရဟတဖရဏပုဂ္ဂိုလ်တို့အားအပေခြင်းသောပင်စောကာရ22ဘုံအစစ်နာမဖြစ်ပြန်မိဖြစ်ကသဘုံနဲ့နာမဖြစ်ပြန်ကောင်းသောပင်စောကာရသောဝန္တာဖြစ်သောပုရိသင်ပုဂ္ဂိုလ်အမိပြေနာမပြေကောင်းသောတသခုကပင်စောကာရသောဝန္တဖြစ်သောပုရိသေပုဂ္ဂိုလ်လေးယောက်အောက်လပုဂ္ဂိုလ်သုံးယောက်တို့ဟာအာကနိဋ္ဌခြင်းသောပင်စောကာရ20နှစ်မှ5ဘုံယာဤတစ်ဖက်ရနှစ်ဖက်ရသခုလည်းချုပ်စေသောတာလည်းချုပ်လက်တမိပြေကသဘောနဲ့နောင်ဖြစ်ပြန်ကောင်းသောတသခုကပင်စောကာရသောဝန္တဖြစ်သောပုရိသေပုဂ္ဂိုလ်လေးယောက်အောက်လပုဂ္ဂိုလ်သုံးယောက်တို့ဟာသောတာဝတ္တခြင်းသောပင်စောကာရ21ဘုံလေးယာဤတန်တရာကနောက်သာယာဤနောက်ပရိလောမသောတာချုပ်လက်တတစ်ဖက်ရဖြစ်ပြန်ဆိုတဲ့နေရာမှာချုပ်ပြန်လို့ပြောဆိုရမယ်။မြေပြကသဘုံနဲ့နောင်ချုပ်အမ်ဒီမှာဟောတဲ့မြေပြကသဘုံနဲ့နောင်ချုပ်ပြန်ကောင်းသောသာသကုကပင်စောကာရဥပပိစ္ဆန္တဖြစ်သောအစုံအတဖြစ်သောမြေပြကသဘုံနဲ့နောင်ချုပ်ပြန်ကောင်းသောသာသကုကပင်စောကာရစုံအတဖြစ်သောပုရိသေပုဂ္ဂိုလ်လေးအောက်တပုဂ္ဂိုလ်၃ယောက်တို့အားသုတ္တဝါဒကျင့်သောပင်စောကာရ22ဘုံလေယာဤသုတ္တဝါဒကျင့်သောပင်စောကာရ22ဘုံလေယာဤတန်တရာကနောက်သာယာဤတပရိလောမသောသောတာချုပ်လက်တံသောတာချုပ်လက်တံဆိုရင်ချုပ်ပြန်ပြင်သောဥပပ္ပစ္ဆန္တာတွေရဲ့နောက်တော့ကအာသက္ခုကကာမဆောင်တာတွေဒီမှာကျတော့ချုပ်ပြင်သောဥပပ္ပစ္ဆန္တာတွေကသူကတေဇာဘောကိုဖြစ်ပြီးွားရင်ချုပ်မှာဖြစ်တဲ့အတွက်ကြောင့်မို့လို့တနည်းအားဖြင့်ဟိုအေကံချုပ်ပြန်ကောင်းကြီးဖြစ်တဲ့အတွက်ကြောင့်မို့လို့သူကဒီမှာချုပ်ပြန်ကောင်းလို့ထည့်ဆိုရမလို့တော့နပရိလမမှာပင်စောဥပပ္ပစ္ဆန္တတွေကိုကောက်တဲ့အခါမှာဥပပ္ပစ္ဆန္တမှရင်တေရဘောက်ချုပ်ကိုချုပ်အောင်မဲ့ချုပ်ပြန်ကောင်းဖြစ်တဲ့အတွက်ကြောင့်မို့လို့မိမိကတပ်ပေါ်နဲ့နောက်ချုပ်ပြန်ကောင်းတွေပါလေလောက်ဆရာမလို့တော့အဲ့ဒါပရိလမမှာဥစ္စာနဲ့တဏိဏဘောရက
ပင်စဟောကာရဥပပိစ္ဆန္ဒဖြစ်သောပုရဇဉ်ပုဂ္ဂိုလ်လေးအားအောက်တဲ့ပုဂ္ဂိုလ်၃ယောက်တို့အားဒီချုပ်ပြန်ပင်စဥပပိစ္ဆန္ဒဓမ္မပစ္စည်းမပုရိကတွေပါတဲ့အတွက်သုတ္တဝါဒလည်းပါလာ။ဒါကြောင့်မလို့သူကသုတ္တဝါဒကျင့်ကြမလို့တော့ပင်စဟောကာရဥပပိစ္ဆန္ဒဖြစ်သောပုရဇဉ်ပုဂ္ဂိုလ်လေးအားအောက်တဲ့ပုဂ္ဂိုလ်၃ယောက်တို့အားသုတ္တ sorry ပင်စဟောကာရ26ဘုပင်အစကုကကာမဆောင်တာကိုပေါ့သူကတော့ချုပ်ပြန်ဆိုတော့မြေပြေကတော့ဘုံနဲ့နောင်ချုပ်ပြန်ကောင်းသောအာသကုကကာမဝသရသံဝန္တဖြစ်သောဒုက္ခရီအာယတုက္ခရီအာယပုရုဒ္ဓပုဂ္ဂိုလ်ကကာမဝသရ6ပုံယာဤအရာမချုပ်ပြန်အာသကုကကိုကြတော့ပစ္စနိနှစ်ဖက်ရမှာကောင်းတယ်အနုလောမတန်တရားလည်းယာဤတန်တရားကနောက်သာယာဤဉာဏ်ရှင်မဆိုလို့ရမှာအရာလေးဆိုခြင်းပဲဗျာယတယထသက္ခာယတေနံနိရောဇေတိတတတတသောတယတေနံနိရောဇိတတိတိပိသဝောကာရေပြိနိဗ္ဗန္တာနံတေတံတထသက္ခာယတေနံနိရောဇေတိနောသတေတံတထသောတယတေနံနိရောဇိတတိဣတရေတံသသက္ခုကာသသက္ခုကာသသက္ခုကာနံသဝန္တာနံတေတံတထသက္ခာယတနိသာနိရောဇတိသောတယတနိသာနိရောဇိတတိယတဝပနာယထသောတယတနံနိရောဇိတတိတတတထသက္ခာယတနံနိရောဇတိတိပိသဝောကာရံဥပပိစ္ဆန္တာနံအာသကုကာလံပိကာမဝဆရံအာသကုကာနံကာမဝဆရသဝန္တာနံကာမဝဆရံသဝန္တာနံတိတံဆောင်းတမှာဂရံဟုတ်တော့ဘူးเนาะအာအပါရဏေသွားမှာသုတိကာမဆရံအစကုကာနံကာမဝဆရာသဝန္တာနံเนาะဗျာအဲ့လိုဖြစ်ပါမယ်။ဒါပြန်ဆိုမယ်ဗျာ။ပိစ္ဆဝောကာရံဥပပိစ္ဆန္တာနံအစကုကာနံကာမဝဆရာသဝန္တာနံတေတံတထသောတယတနံနိရောဇိတတိနောသတေတံတထသက္ခာယတနံနိရောဇတိသစကုကာနံသဝန္တာနံတေတံတထသောတယတနံသာနိရောဇိတတိသက္ခာယတနံသာနိရောဇတိအနုရောမပု္ပ္ပစာ၌တဏိကံပုံဤအရာကပိစ္ဆဝောကာရာပရိနိဗ္ဗန္တဖြစ်သောအရတဖလတံပုဂ္ဂိုလ်တို့အားအပေကျင်သောပိစ္ဆဝောကာရ22ပုံအစစ်မိမိဖြစ်ကြိုက်သောပုံ၌နောင်နောင်မချုပ်ပြန်ပါဘူးနော်မချုပ်ပြန်ကောင်းသောသသကုကာပိစ္ဆဝောကာရာသဝန္တဖြစ်သောပုထုဇဉ်ပုဂ္ဂိုလ်၄ယောက်အဖလတံပုဂ္ဂိုလ်၃ယောက်တို့အားအကနိဋ္ဌကျင့်သောပိဿဝောကာရ25ဘုံအတုယဤ။နောက်နှစ်ဖက်ရကြမိမိဖြစ်ကြိုက်သောဘုံ၌နောင်ချုပ်ပြန်ကောင်းသောသသကုကပိဿဝောကာရသဝန္တဖြစ်သောပုထုဇဉ်ပုဂ္ဂိုလ်၄ယောက်အဖလယံပုဂ္ဂိုလ်၃ယောက်တို့အားသုဒ္ဓဝတ္တကျင့်သောပိဿဝောကာရ21ဘုံလည်းယဤတန်တရာကနောက်တာယဤ။ပတိလောမပု္ပ္ပစာ၌တဏိကံပုံဤအရာကရာမွေးတေတနာမမအရောဆိုပိစ္ဆဝောကာရဥပပိစ္ဆန္ဒဖြစ်သောဥပပိစ္ဆန္ဒဖြစ်သောပုထုဇဉ်ပုဂ္ဂိုလ်၄ယောက်ပုဂ္ဂိုလ်၃ယောက်တို့အားအကုန်ရမယ်ပိစ္ဆဝောကာရ26ဘုံနောက်ကအစခုကဆိုမိမိဖြစ်ကြိုက်သောဘုံ၌နောင်ချုပ်ပြန်ကောင်းသောအာသကုကကာမဝဆရာသဝန္တာဖြစ်သောဒုက္ခတိအာဟိဒုက္ခတိအာဟိပုထုဇဉ်ပုဂ္ဂိုလ်တို့အားကာမဝဆရာ6ပုံယာဤအနုလောမတန်တရာလည်းယာဤတန်တရာကနောက်တာယာဤပါဗျာဥပါရသဘောတော်ကိုနားလည်ထားရဆိုရင်និရောဓဟုတ်ပြပါအဲ့ဒါဆိုရင်ဒီမှာပစ္စနိမဒီဘက်ကနှစ်တန်းပဲကျန်တော့တယ်အရူပတန်ရဲ့အတေညတအတန်အတေညတတာနံအရူပနံဒေသတတ်ထားပါနောက်ပစ္စနိကောက်တဲ့အခါမှာအတေညာတတနာအရူပနဲ့ဒေသအတေညာတဥစ္စာဖြစ်သောဒုက္ခရိအာယပုရုဒ္ဓပုဂ္ဂိုလ်ကအတေညာတကိုအရူပဥစ္စာဖြစ်သောတေပုရုဒ္ဓပြတဲ့ပုဂ္ဂိုလ်လျောက်တို့ကအရူပလေးကိုပြီးတဲ့အခါမှာမဖြစ်ပြန်မချုပ်ပြန်တဲ့မှာအာသကုကကျန်တယ်အဲအဲ့ဒါလေးထည့်ကောက်ရမယ်မိဖြစ်ကတော့ဘုံနဲ့နောက်မချုပ်ပြန်ကောင်းသောအာသကုကကာမဝဒရာသံဝတ္တဖြစ်သောဒုက္ခရိအာယဒုက္ခရိအာယပုရုဒ္ဓပုဂ္ဂိုလ်ကကာမဝဒရာ6ပုံရည်ပေါ့အဲဆိုကြည့်ပါဦးနော်ယတယတသက္ခယတနနာနိရောဇတိတတတတသောတယတနနာနိရောဇိတတိတိပိစ္ဆဝောကာရံဥပပိစ္ဆန္ဒနအာသကုကာနကာမဝဆရာသဝန္တံတေတံတတသက္ခယတနနာနိရောဇတိနောသတေတံတတသောတယတနနာနိရောဇိတတိအတညတတနအရူပနံတေတံတတသက္ခယတနသာနာနိရောဇတိသောတယတနသာနာနိရောဇိတတိယတဝပါဏယထသောတယတန
နာနိရောဇိတတိတတတထသက္ခာယတေနနာနိရောဇတိတိပိသဝောကာရိပရိနိဗ္ဗန္တာနံတိတံတထသောတာယတေနနာနိရောဇိတတိနောသတိတံတထသက္ခာယတေနနာနိရောဇတိအတိညာတတနံအရူပနံတိတံတထသောတာယတေနသာနာနိရောဇိတတိသက္ခာယတေနသာနာနိရောဇတိပစ္စနိတံတရာကျွင်းကအတိညာတဥပပစ္စန္တသဝန္တဖြစ်သောဒုက္ကတိယပုထုဇဉ်ပုဂ္ဂိုလ်တို့ဟာအတိညာတဘုံအရူပဥပပစ္စန္တသဝန္တဖြစ်သောတိဟိပုထုဇဉ်ဖလတံပုဂ္ဂိုလ်၄ယောက်တို့အားအရူပ၄ဘုံနောက်ရာသင်ရမိမိဖြစ်ခဲ့သောဘုံ၌နောက်မချုပ်ပြန်ကောင်းသောအာသကုကာကာမဝဆရသဝန္တဖြစ်သောဒုက္ကတိအာယဒုက္ကတိအာယပုထုဇဉ်ပုဂ္ဂိုလ်တို့အားကာမဝဆရ၆ဘုံရယူပါဗျာနသကုမူသောတာမူလီပြင်သကုမူခာနာမူလီသကုမူခာနာမူလီသကုချုပ်စေသကုချုပ်စေဆိုရင်ဒီဘက်ကပြင်သောကာရသဝန္တ6လုံးသကုချုပ်စေအဲ့ဒါကြီးကခာနာယရဏချုပ်လတ်တံလာဒီဘက်ကပြင်သောကာရသဝန္တ6လုံးရတယ်သကုချုပ်စေပေါ့သဝန္တ6လုံးပေါ့အဲ့ဒါကြီးကခာနာယရဏချုပ်လတ်တံလာဆိုရင်ခာနာချုပ်လတ်တံကကြတော့ချုပ်ပြန်ပြင်သောသဝန္တလေးပဲရမယ်။ချုပ်ပြန်ပြင်သောသဝန္တလေးပဲရမယ်။ဒါဆိုကျန်တဲ့သဝန္တ၅လုံးကချုပ်ပြန်ပြင်သောသဝန္တလေးကနှစ်ဖက်ရ။ကျန်တဲ့ပြင်သောသဝန္တ၅လုံးကကြတော့တစ်ဖက်ရပေါ့။အဲတော့ကာမဝါစာရိပရိနိဗ္ဗာန်တာနဲ့ရူပဝါစာရသဝန္တနဲ့ဒေတံတထပေါ့။နော်ကာမဝါစာရိပရိနိဗ္ဗာန်တာနဲ့ရူပဝါစာရသဝန္တနဲ့ဒေတံတထ။ဥပါရဏံကြောင်းရဖြစ်သွားတာပါပဲဥပါရမှာကြတော့ပိစမဘူကာနံကာမဝဆရံဥပပိစံတာနံရူပဝဆရံဥပပိစံတာနံဒေတာတထလို့ဒီမှာထုတ်ခဲ့ဒီမှာကြတော့ကာမဝဆရေပရိနိဗ္ဗာန်တာနံရူပဝဆရံသောဝတာနံဒေတာတထတဖယနဖယကဣတရေတံသသကုကာနံကာမဝဆရံသောဝတာနံဒေတာတထကာမထရတယ်မှာသသကုကာလို့ထုတ်လိုက်သသကုကာပိသောကာရနဲ့ဆိုင်ပြီးတော့ဒီမှာအကုန်ရတာမဟုတ်တော့တော့ဣဒရေတံသသကုကာနံကာမဝဆရာသဝန္တာနံဒေတံတထတာနဖယတပရိလောမမှာယတဝဘာနာယထမနာယ sorry ဂာနာယရဏံနိရောဇိတတိဂာနာချုပ်လတ်တံဆိုရင်ဂာနာချုပ်လတ်တံကကာမချုပ်ပြန်ပုဂ္ဂိုလ်ဘုံပေါ့နော်ဂာနာချုပ်လတ်တံဆိုရင်ကာမချုပ်ပြန်ပုဂ္ဂိုလ်ဘုံအဲဒီပဲကာမချုပ်ပြန်ပုဂ္ဂိုလ်ဘုံရတယ်အဲအဲ့ဒါတွေကသတ္တတသက္ခာယရဏနေရုဇတိဒီသက္ခုချုပ်ဆဲလာဆိုရင်ဘုရားကကာမချုပ်ပြန်ချုပ်ပြန်ကာမဥပပိစ္ဆန္တနဲ့အသက္ခုကကာမသဝန္တပေါ့ဒါကာမဝဆရံဥပပိစ္ဆန္တနဲ့အသက္ခုကနဲ့ကာမဝဆရသဝန္တနဲ့ဒေတံတထကာမဝဆရံဥပပိစ္ဆန္တနဲ့ဒါချုပ်ပြန်ကာမဥပပိစ္ဆန္တ၃လုံးပေါ့ကာမဝဆရံဥပပိစ္ဆန္တနဲ့အသက္ခုကနဲ့ကာမဝဆရသဝန္တနဲ့ဒေတံတထနဖယောဣတိပိစံဖြုတ်သသကုကာနံကာမဝဆရာသဝန္တနံဒေတံတထပေါ့နုလမပု္ပ္ပာ၌တဏိတံဘုရားကကာမဝဆရာပရိနိဗ္ဗာန်တအစစ်တူသောကာမဝဆရာပရိနိဗ္ဗာန်တဖြစ်သောအရဟတဖရဏပုဂ္ဂိုလ်တို့အားကာမတုကတိခုနှစ်ဘုံအစစ်နိဗ္ဗာန်တဘုံ၌နောက်မချုပ်ပြန်ကောင်းသောသသကုကာကာမဝဆရာသဝန္တဖြစ်သောပုရဇဉ်ပုဂ္ဂိုလ်လေးယောက်အောက်ရပုဂ္ဂိုလ်သုံးယောက်တို့အားကာမ30နဲ့တဘုံအတုအဘိဓမ္မာရူပမဆရာတော်ကဗျာအဲ့ညာမမိဖြစ်ခဲ့တော့ဘုံနိုင်ခန္ဓာယတနာမချုပ်ပြန်ကောင်းတော့လို့မဆိုအောင်လားဗျာဆရာတော်ဗျာအခုဟောပါမလေးအတုပါလေအတုမမိဖြစ်ခဲ့တော့ဘုံနိုင်နောင်ခန္ဓာယတနာမချုပ်ပြန်ကောင်းတော့လို့မဆိုဟုတ်တယ်ဟုတ်တယ်အဲ့လိုဆိုရမှာလေကာမဝကာမဝရပရိနိဗ္ဗာန်တဖြစ်တော့အရဟတဖရဏပုဂ္ဂိုလ်ကကာမတုကရိခုနဘုံအစစ်အမိဖြစ်ခဲ့တော့ဘုံနိုင်နောင်မချုပ်ပြန်ကောင်းတော့လေဟုတ်ပြန်ကောင်းတော့ပဲကာနာမကာနာမပေါ်အောင်ပေါ့နော်ဒါအမှန်တကယ်မချုပ်ပြန်ကောင်းဆိုတာကကာနာမချုပ်ပြန်ကောင်းဆိုတာလေခုနကတော့လည်းဒီဘက်ကသောတာမာတော့လည်းပဲဒါသောသကုမူသောတာမူလीဆိုရင်ဒါအဲ့ညမှာသူကအနာဂတ်ဘက်ကအာရဏမချုပ်ပြန်ကောင်းဆိုလို့ဒါပဲဒါပေမဲ့အဲ့ဒါကပေါ်စရာမလိုပါဘူးလို့တော့ဒါဟိုအနာဂတ်မချုပ်ပြန်ကောင်းဆိုရင်ဒါအနာဂတ်အနာဂတ်နဲ့ပဲဆိုင်တယ်အနာဂတ်အာရဏနဲ့ပဲဆိုင်တယ်နိဗ္ဗာန်တဘုံ၌နောက်မချုပ်ပြန်ကောင်းသောသသကုကကာမဝဆရာသောတာဖြစ်သောပုရုဇဉ်ပုဂ္ဂိုလ်၄ယောက်အဝရဏပုဂ္ဂိုလ်၃ယောက်တို့ကာမ၁၁ဘုံရ၏
นะพะยะนี่พี่ก็ได้บอกได้รูปนภาาวษาชหรกือจ้ะเนี่ยรูปภอ๋าอษาหรือจ้ะรูปวัฒนธรรมสองดะรูปวัฒนธรรมสองดะเป็นตัวที่มันจะเราพลาดโอ้ปรินิพันธ์อสิบาบาลารูปวัฒนธรรมสองดะเป็นตัวที่ตัวเราสองดะต้องลงบาร์ได้ด้วยจำหมดเลยบามาวุฒินามาจะมันดูดรูปวัฒนธรรมสองดะเป็นตัวที่บุรุษเองพลาดบุกเลี้ยวดูอาอัตเนตัดินแล้วรูปวัฒนธรรมสังหาผมยาอีอันนั้นพะยะนี่พี่ก็ได้บอกได้นาวชกอย่างกองตัวเนี่ยดีมาใช่ไหมส่วนนี้เว้ยเนี่ยคนเราอ่ะชิมาเราอ่ะพี่ก็จะลงดูเว้ยน้องอายรนะอบอน้องคนเราหาเลที่ยมาดูว่าวิกลาชีเรอายรนาเลยส่วนเนาะเนี่ยวิกลาชีเรอายรนาเลยส่วนเนาะตัวนั้นเว้ยเทวีโรสุริยะวิกลาชีเรอายรนาเลยส่วนเนาะตัวนั้นเว้ยเทวีโรคุณมาตัวเองอย่าคุณอารมณ์ดูว่าก็มาชกยังกองดูแลเนี่ยมาเลยก็ดูว่าน้องว่าฐานะแท้นามแท้สุเลยฐานะแท้สุเลยยาวะน้องฐานะยรณะมาชกยังกองดูตาสักคู่กากามาวัตระสองดาเพียดูครูจึงบอกเลยยาอวันบอกดูว่ากามาตัสเดบุญยาอีอันนั้นพยายามส่วนมีพิการก็บุญนายฐานะน้องฐานะยรณะชกยังกองดูก็ตาสักคู่กากามาวัตระสองดาเพียดูครูจึงบอกเลยยาอวันบอกดูเนี่ยดูอ่ะกามาตัสเดบุญเลยยาอีวิกลาชีเดอายนาเรศเองตุนนามะเทศุลัยบอกอ่ะนับริลมาบอกสานะตานิจาบอกยากานับริลมามารถเทอุเบนรามาจามันดูกามาอุบาเบสันดาตองลงสุดกามาวัตระอุบาเบสันดาเพียดูครูจึงบอกเลยยาอวันบอกดูเนี่ยดูอ่ะกามาตัสเดบุญนั่นก็หัวบอกอ่ะโอ้อาสักครู่ก็ตัวขานามุลีสุดอ่ะนี่พี่ก็จะบอกนายน้องขานายรณะชกอย่างเขาตัวอาสักครู่ก็กามาวัตระสองดาวเพียรตัวตุกฤติอาเหตุกฤติอาเหตุบุรุษเป็นบุกุรุอากามาวัตระชอบยาอีนุลมาดันยาเลยาอีดันยาการน่าวายาอีแบบวิกลาชีเรชูเรอารณาริมาสุดเนาะนาคพระกะอารณาโกนามะพอวิโรสูบนามะพอวิโรสูไลบอแต่ทอมก็สวยดีกว่าแม่มาพี่น้องชะตายะถาสักกายะตะนะนิโรธสติตัตตะตะถาขานายะตะนะนิโรธสติตติติกามวาสะเรปรินิพพันตานะรูปาวาสะราสังวันตานะเตตันตะถาสักกายะตะนะนิโรธสตินอสะเตตันตะถาขานายะตะนะนิโรธสติตติอิตริตันตสักขุกานะกามวาสะราสังวันตานะเตตันตะถาสักกายะตะนินสานิโรธสติขานายะตะนินสานิโรธสติตติยตวาปานายะถาคานายะเตนะนิโรธสิทธิตัตตะตถาสักกายะเตนะนิโรธสติติกัมมวาสรังอุปปัสสันตานะอาสักขุกานะกัมมวาสราสมนตานะเตตันตะถาคานายะเตนะนิโรธสิทธินอสะเตตันตะถาสักกายะเตนะนิโรธสติตัสสักขุกานะกัมมวาสราสมนตานะเตตันตะถาคานายะตะนินสานิโรธสิทธิสักกายะตะนินสานิโรธสติอนุโลมปุษสา၌ตัณိဋ္ဌံဘုဟိအယာကာကမ္မဝါစရာပြိနိဗ္ဗာန်တဖြစ်သောအရဟတပလတံပုဂ္ဂိုလ်တို့အားကာမတုက္ကတိခွနဘုံအစစ်မိမိဖြစ်ကြသောဘုံ၌နောင်ခန္ဓာယတနာမချုပ်ပြန်ကောင်းသောသစကုကကမ္မဝါစရာသဝန္တဖြစ်သောကုထုဇဉ်ပုဂ္ဂိုလ်လေးယောက်အောက်ပလတံပုဂ္ဂိုလ်၃ယောက်တို့အားကာမစတ္တဘုံအတုရူပဝါစရာသတဝာန္ဖတြစ်ဖြစ်သောရူပဝါစရာသဝန္တဖြစ်သောတိရိကုတုဇဉ်ပလတံပုဂ္ဂိုလ်၄ယောက်တို့အားအတညတတ်ခြင်းသောရူပ၅ဘုံယာဤမိမိဖြစ်ကြသောဘုံ၌နောင်ခန္ဓာယတနာချုပ်ပြန်ကောင်းသောသစကုကကမ္မဝါစရာသဝန္တဖြစ်သောပုထုဇဉ်ပုဂ္ဂိုလ်၄ယောက်အောက်ပလတံပုဂ္ဂိုလ်၂ယောက်တို့အားကာမစတ္တဘုံနေယာဤတဏှာကနောက်သားယာဤပတိလောမပု္ပ္ပစာ၌တဏှိဋ္ဌံဘုဟိအယကကမ္မဝါစရာဥပပစ္စန္တဖြစ်သောသူဇေဘဂုလေးယောအောက်ပလတံဘဂုနှစ်ယောက်တို့အားကာမစတဲ့ဘုံမိဖြစ်ကြိုက်သောဘုံ၌နောင်ခန္ဓာယတနာချုပ်ပြန်ကောင်းသောအစကုကကာမဝဆရာသဝန္တဖြစ်သောဒုက္ကတိအာဟိတုက္ကတိအာဟိပုထုဇဉ်ပုဂ္ဂိုလ်တို့အားကာမဝဆရာ6ဘုံယာဤအနုရမတန်တရာလဲယာဤတန်တရာကနောက်တာယဤပါဖြာအဲ့တော့ဒီဘက်ကကာမအတံပါမမရှိတော့ဘူးရူပအတံမှာဥပပ္ပစ္ဆန္တာကြံမယ်
ရူပဓမ္မဥပပိသန္တပုဂ္ဂိုလ်တွေကြံမယ်ပြီးရင်အရူပဒဏ္ဍလုံးကြံမယ်အတ္တနတဒဏ္ဍလုံးကြံမယ်အဲ့တော့ရူပဝါစရံဥပပိသန္တာနံအတ္တညာတ္တနံအရူပနံတိလံတ္ထအဲ့ဒီနေ့နှစ်ပါးရကရူပဝါစရံဥပပိသန္တာနံအတ္တညာတ္တနံအရူပနံတိလံတ္ထရူပဝါစရံဥပပိသန္တာနံဆိုရင်ရူပဝါစရံဥပပိသန္တာဖြစ်သောတိပုရုဇဉ်အောက်ခရတပုဂ္ဂိုလ်၃ယောက်တို့ကအတ္တညာတ္တကျင်သောရူပ15ခုနော်ပြီးတော့မှဟောဝါရီယအောက်ကကုံကောင်းကောင်းလိုက်ရင်အတ္တနတဥစ္စာပတ္တဒုက္ခရအတ္တနတဘောအရူပဥစ္စာပတ္တတေဝုဒ္ဓပြလဘုဂိုလ်ရောတို့ကအရူပလေးကိုပြီးတော့မှဥပကမချုပ်ပြန်ပေါ့ဒါမှမချုပ်ပြန်လဲဆိုရင်ခန္ဓာမူတည်ဆိုတော့ခန္ဓာမချုပ်ပြန်ကောင်းတော့အင်းဖြစ်ကတော့ဘုံ၌ဒါတွေကတော့ဒီမှာသာနားလည်အောင်လို့ဒါတွေထည့်ဆိုတာပါချို့တော်တော်များတောက်တင်မှာတော့ဒါတွေကိုနံပါတ်တွေမပေါ်တော့ပါဘူးတာမညာပဲဆိုကြတာသမေဖြစ်ကတော့ဘုံ၌နောင်ခန္ဓာယရဏမချုပ်ပြန်ကောင်းသောအာသကုကကာမဝါဒဆောင်းတပ်သောဒုက္ခတိအဟိတုက္ခတိအဟိပုရိသပုဂ္ဂိုလ်ကကာမဝါဒ6ပုံရာယီဒီမှာတော့နားလည်အောင်လို့ထည့်ဆိုလိုက်တပည့်ခဏဆိုကြည့်ပါဦးဘုံဘုံအတ္တယထအမဗျာယတယထာသကယတနေနာနိရောဇတိတတတထာခန္ဓာယတနေနာနိရောဇိတတိတိကာမဝဆရံဥပပစ္စန္တာနေအာသကုကာနေကာမဝဆရာသဝန္တာနေတေတတထာသကယတနေနာနိရောဇတိသောစတေတတထာခန္ဓာယတနေနာနိရောဇိတတိရူပဝဆရံဥပပစ္စန္တာနေအတ္တညတတနေအရူပနေတေတံတထာသကယတနင်္စာနာနိရောဇတိခန္ဓာယတနင်္စာနာနိရောဇိတတိယတဝပါဏယထာခန္ဓာယတနေနာနိရောဇိတတိတတတထာသကယတနေနာနိရောဇတိတိကာမဝဆရိပြိနိဗ္ဗန္တာနေရူပဝဆရာသဝန္တာနေတေတံတထာခန္ဓာယတနေနာနိရောဇိတတိနောစတေတံတထာသကယတနေနာနိရောဇတိရူပဝဆရံဥပပစ္စန္တာနေအတ္တအရူပနဲ့တေတံတ္ထာခန္ဓာယတနင်္စာနာနိရောဇိတတိသက္ကယတနင်္စာနာနိရောဇတိသစ္စနိတံတယတွင်ကရူပဝဆရာဥပပစ္စန္တဖြစ်သောတိယပုထုဇဉ်အောက်ပလတံပုဂ္ဂိုလ်၃ယောက်တို့အားအတ္တညတခြင်းသောရူပ15ဘုံအတ္တညတဥပပစ္စန္တသဝန္တဖြစ်သောဒုက္ခတိအာယေပုထုဇဉ်ပုဂ္ဂိုလ်တို့အားအတ္တညတဘုံအရူပဥပပစ္စန္တသဝန္တဖြစ်သောတိယပုထုဇဉ်ဖလတံပုဂ္ဂိုလ်၄ယောက်တို့အားအရူပ၄ဘုံမိမိဖြစ်ကြိုက်သောဘုံ၌နောင်ခန္ဓာယတနာမချုပ်ပြန်ကောင်းသောအာသကုကာကာမဝဆရာသဝန္တဖြစ်သောဒုက္ခတိအာဟိဒုက္ခတိအာဟိပုထုဇဉ်ပုဂ္ဂိုလ်တို့အားကာမဝဆရာ၆ဘုံရဤပါဗျာအဲ့ဒါသကုမူခန္ဓာမူလေးပြီးပါပြီပေါ့မနက်ခင်းကျရင်တော့ဒီနိရောဓဝါဒလေးပြီးအောင်တော့လေ